କେନ୍ତା ବଦଲି ଯିମା? କେନ୍ତା ବଦଲି ଯିମା ରେ? ଆହେ ଭକ୍ତ ଜନ ପ୍ରାଣ ହିତେ। ଏ ମର୍ତ୍ତ ଜନମ ମର୍ତ୍ତେ, ଜନମ ମର୍ତ୍ତେ, ଜନମ ମର୍ତ୍ତେ। ଏ ମର୍ତ୍ତ ଜନମ ମର୍ତ୍ତେ, ଜନମ ମର୍ତ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ମର୍ତ୍ତ ଜନମ ମର୍ତ୍ତେ, ଜନମ ମର୍ତ୍ତେ, ଜନମ ମର୍ତ୍ତେ। ଏ ମର୍ତ୍ତ ଜନମ ମର୍ତ୍ତେ, ଜନମ ମର୍ତ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ଭଗବତୀ ଭାବରେ ସେ ଅର୍ଜୁନ ବାନ୍ଧିଲା। ଭଗବତୀ ଭାବରେ ସେ ଅର୍ଜୁନ ବାନ୍ଧିଲା। ମୁଇଁ ତାର ସାରଥି ହେଲି ତା ରଥେ। ମୁଇଁ ତାର ସାରଥି ହେଲି ତା ରଥେ। ଆର୍ ଭକ୍ତ ଜନ ପ୍ରାଣ ହିତେ। ଦିନ୍ଟେ କାଣା ହେଇଥିଲା? କାଁ ହେଇଛେ ବାବୁ? ଆର୍ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ ବୋଲା ମତେ କେଣେ। ଯେଉଁ ପଦ ବ୍ରହ୍ମା ହରଣ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ ବୋଲା ମତେ କେଣେ ଧାମ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରି। ପୋଛିଲା ଗାମୁଛା ତାର ହସ୍ତରେ ଧରି, ତାର ହସ୍ତରେ ଧରି। ଚିରିବି ବେନି ଫାଲ କଲି ହସ୍ତେ। ଚିରିବି ବେନି ଫାଲ କଲି ହସ୍ତେ। ଆର୍ ଭକ୍ତ ଜନ ପ୍ରାଣ ହିତେ। ବାବରେ, ସେହି ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ, ଯେତେବେଳେ କି ରାମଚନ୍ଦ୍ରଙ୍କ ପାଦ ବ୍ରହ୍ମା ବିଷ୍ଣୁ ଶିବ ନେଇ ପାରିବାଧ୍ୟ, ତାର କେଡ଼େ ସୌଭାଗ୍ୟ ଦେଖ। ସେଇ ରାମଚନ୍ଦ୍ରଙ୍କ ପାଦକେ ଯେତେବେଳେ ଧୋଇ ଦେଇଛେ, ପୁଣି ତାର ଗାମଛାରେ ଯେତେବେଳେ ରାମଚନ୍ଦ୍ରଙ୍କ ପାଦକେ ପୋଛି ଦେଇଛେ, ରାମଚନ୍ଦ୍ର କାଣା କଲେ? ସେ ଗାମଛାକେ ଦୁଇ ଫାଲ କରି ଚିରି ଦେଲେ। ଚିରି ଦେଲେ। ହଁ, ହଁ। ଆର୍ ସେନୁ କାଣା କଲେ? କାଣା ହେଇଛେ? ଆର୍ ଫାଲେକ ଦୀପର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ସୁନା ଫିଙ୍ଗିଲି। ବଡ଼ ଦେଉଳର ନୀଳଚକ୍ରପତିରେ ତପୋବନ ମନା କଲି। ବିପିନ କବିଆ ଭକ୍ତ ଭାବଗ୍ରାହୀ। ବିପିନ କବିଆ ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିର ଦେଖନ୍ତି ସାରା ଜଗତେ, ମନକୁ ଦେଖନ୍ତି ସାରା ଜଗତେ, ଆର୍ ଭକ୍ତ ଜନ ପ୍ରାଣ ହିତେ। ବାବରେ, ଇଟା ହେଲା କଳିଯୁଗ। ସତ୍ କହିଲେ ସତ୍ୟନାଶ, ଅସତ୍ କଥା କହିବ ବୋଇଲେ ବୈକୁଣ୍ଠ ବାସ। ଏଇ କଳିଯୁଗ, ଇଟା ହଉଛେ କଳିଯୁଗ। ତାର ଭାବାର୍ଥ ହେଲା କଲିକେ ଯୁଗ। ଏଇ କଲିକେ ଯୁଗି କରି ଚଲଲେ ତ ଚଲି ପାରବ ପିଲା, ଆର୍ ନି ଚଲଲେ ଅଧା ବାଟେ ସଟକି ଯିବ। ତେଣୁକରି ମର୍ତ୍ତ୍ୟ ମଣ୍ଡଳରେ ହବ ହିଁ ଦେବତା ହଇଲେ ମରଇ। ଦେବତା ହେଲେ ବି ମରଇ। ତାପରେ ଏଇ ମର୍ତ୍ତ୍ୟ ମଣ୍ଡଳରେ ଦେବତା ତ ମରି ଯାଉଛେ, ମନୁଷ୍ୟକେ କିଏ ପଚରୁଛେ? ତେଣୁକରି କବି ଏକ ପଦ ଲେଖିଲେ, କାଁ ବୋଲି? ବାବୁରେ, ଏ ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଇବୁ। ବାବୁରେ, ଗୋଟେ ମହାଭାରତର କବି, ସେଇ ମହାଭାରତର ଗୋଟେ ବାକ୍ୟଟେ ଲେଖିଛନ୍ କବି। ଏ ଯାହା କରୁଛୁ ଲେଖା ଯାଉଛେ, ଚିହ୍ନିଲା। ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଖଟେ ବସି ଥାଇ ତ ହେ, ଖଟେ ବସି ଥାଇ ତ ହେ। ବାବୁରେ, ମୋର୍ ଭାଇ ଅହଙ୍କାର ନି ହୁଏ ବଏଲାର ପଲେ। ନାଇଁ ହେବା ରେ ଭାଇ। ବାବୁରେ, ସେ ମୋର୍ କେଶବ ଭାଇ, ହଁ, ହଁ। କି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ବା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନାମଦେବା। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ଅଭିନନ୍ତ ନାମଦେବା। ଏହିପରି ରାଧାକୃଷ୍ଣଙ୍କର ପ୍ରେମ ନିରାଶ ଲାଗି ଧରନ୍ତି। ବାବୁରେ, ଦିନଟେ କାଣା ହେଲା? ଆରେ ସୁଭଦ୍ରା ପିଲେ ତାର ନାମ ଅଭିମନ୍ୟୁ। ଆରେ କଲା ଗର୍ବ ଅହଙ୍କାର ରେ ବାବୁ, କଲା ଗର୍ବ ଅହଙ୍କାର। ଆରେ କିଛି ନାଇଁ ଜାନି ସେ ବିହୁ ଭେଟି ଗଲା। ଆରେ ଅଧା ବାଟେ ନା ରଖାର ରେ ବାବୁ, ଅଧା ବାଟେ ନା ରଖାର। ସୁଭଦ୍ରା ପିଲା ତାର ନାମ ଅଭିମନ୍ୟୁ। କାଁ କଲା? କିଛି ନାଇଁ ଜାନିକିରି ଚକ୍ର ବ୍ୟୂହ ଭିତରକେ ପଶି ଯାଇଛେ। ହେଲେ ସିଆଡ଼େ ଫିରଲା କେ? ଫିରଲା? ଟିଙ୍ଗାଲି ହେଇକିରି କମ୍ ପାଏନ୍ ଅଛେ ବଏଲେ ଝପେଇ ନି ହେବୁ। ହେନେ ବୁଡ଼ି ଯିବୁ। ହେଥିର୍ କରି କଲି ଯୁଗେ ଟିଙ୍ଗାଲି ହେଲୁ ବଏଲେ ସରୁ ପାରେ କେ ହେଟା ଗଲୁ। ହାତେ ଟିକେ ଛାଡ଼ିକିରି ରହିଯିବାର କଥା। ବେଶ, ହାତେ ନାପି ଦିଆ କାନେ ନ ଚାଲ। ବାବୁରେ, ତେଣୁକରି ସୁଭଦ୍ରା ପିଲା ତାର ନାମ ଅଭିମନ୍ୟୁ, କଲା ଗର୍ବ ଅହଙ୍କାର। ଅହଙ୍କାର ଧରି କରି ଯାଇକରି ଯେ ଚକ୍ର ବ୍ୟୂହ ଭିତରକେ ପଶିଗଲା, ସେ ଚକ୍ର ବ୍ୟୂହ ବାହାରିଲା କାଁ? ତାର କାଁ ହେଲା ନା, ପୁରା ନଦୀ ହେଲେ ଛାଟ ହେଇଗଲା। ଇଟା ତ ବୁଝଉଛେ, ଶୁଣୁଥ। ବାବୁରେ, ତେଣୁ ଲାଗି ତୁଇ ଟିଙ୍ଗାଲି ହେଇକରି ଚକ୍ର ବ୍ୟୂହ ଭିତରକେ ଯେନ୍ତା ପଶିଗଲା, ଆର୍ ଫିରଲା କାଁ ନାଇଁ ଫିରି। ଆମେ ମନୁଷ ଜାତ ବି ଅତି ଜହ ଓଭର ଟିଙ୍ଗାଲି ନି ହେବାର କଥା। ଓଭର ଟିଙ୍ଗାଲି ହେଲେ ବୋଲେ ଗଲୁ ହେ। ହେ ଅଭିମନ୍ୟୁ ଏନ୍ତା ଚକ୍ର ବ୍ୟୂହ ଭିତରେ ଫସି ଯିବା। ମହାଚକ୍ର ବ୍ୟୂହ ହେଇଯିବା। ଆର୍ ଯଦି ନି ଉତ୍ପାତ ହେଲେ ଘର ଲୋକ ବିହା କରିଦେବେ। ହେଟା ସେ ଚକ୍ର ବ୍ୟୂହ ବୋଲି ଭାବି ଦେ। ବିହା କଲେ ଆର୍ କେନ୍ତା ଉତ୍ପାତ ହେସୁ? ଆର୍ ଛୁଆ କୁଟୁମ୍କେ ଦେଖିକି ରହିବେ, ହାତ ହେବ। ସୁଧରେ, ସୁଧରେ ଯିବୁ। ହେଲେ ଦୁର୍ଯ୍ୟୋଧନ ସେ ଯେତେବେଳେ ସଙ୍ଗ ହେଲେ, କେନ୍ତା ଦୁଃଖ ପାଇଲେ? ମହାରଥୀ କର୍ଣ୍ଣ, ଆରେ ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ। ମହାରଥୀ କର୍ଣ୍ଣ ଯେତେ ଭୀଷ୍ମ ଦ୍ରୋଣ। କମ ରଥୀ ମାନେ? ମହାରଥୀ। ବାବୁରେ, ସାଙ୍ଗ ହେଲେ ବଲି ବଲେ ସବୁ, ସାଙ୍ଗ ହେଲେ ବଲି ବଲେ ସବୁ, ସବୁ ପାଏ। ଆର୍ ଦିନଟେ କାଣା ହେଇଛେ? କାଣା ହେଇଛେ ବାବୁ? ବାବୁରେ, କାଣା ହେଇଛେ? କାଣା ହେଇଛେ? ରଥୀ ଭିତରେ ମହାରଥୀ କିଏ ଥିଲେ? ଦୁର୍ଯ୍ୟୋଧନ ଥିଲେ। କର୍ଣ୍ଣ। ନାଇଁ, ନାଇଁ। ହଁ। ବାବୁରେ, ସେ ରାଜନୀତି କେ ଧ। ଓ, ରାଜନୀତି କେ। ହଁ, ହଁ। କିଏ ରେ ବାହାନା ମିଶ୍ର ହଉଛେ ମୋର୍। ହେଁ? ସେଇ ରାଜନୀତିରେ ଦୁର୍ଯ୍ୟୋଧନ ଥିଲେ ରଥୀ। ହଁ, ହଁ। ବାବୁରେ, ହେଲେ ଗୁଟେ ରାଜ୍ୟକେ ସମ୍ଭାଳି ନି ପାରଲା। ଆଚ୍ଛା। ହେଁ? ଆର୍ ତାର୍ ଜଙ୍ଘେ ଜୀବନ ଦେଇଦେଲା। ଜଙ୍ଘେ ଦି ଜୀବନ ଦେଇଦେଲା। ବାহ। ଭାବ। କେତେ ତାର ହିସାବ କିତାବ ଯେ? ଯଦି ରଜାଟେ ହେଇଥିବା, ତାର ଯଦି ପାଞ୍ଚ ଲୋକକେ ସମ୍ଭାଳି ନି ପାରଲା, ଯଦି ରାଜ୍ୟକେ ସମ୍ଭାଳି ନି ପାରଲା, ହଁ, କର ଗୁଟେ ମେମ୍ବରଟେ ହେଇଥିବା, ଗାଁକେ ଯଦି ସମ୍ଭାଳି ନି ପାରଲା, ସମାଧାନ କରି ନି ପାରଲା, ଲାଭ ନାଇଁ କିଛି। ସରପଞ୍ଚ ହେଇଥିବା, ସବ୍ ଗାଁ ଖାନ ଗାଁ ସମ୍ଭାଳି ପାରବା ହେ ବୋଲେ ଆଶା କରିବି। ଆର୍ ଭୋଟ ଦେବୁ ଗାଁ। ବାବୁରେ, ତେଣୁ କରି କାଣା ହେଇଛେ ଜାଣିଛ କଣ? ରସିକ ଶେଖର ନନ୍ଦ କୁମଲ, ଆର୍ ଇ ନାଟର ଗୋବର୍ଦ୍ଧନ ରେ ବାବୁ, ଇ ନାଟର ଗୋବର୍ଦ୍ଧନ। ବାବୁରେ, ରସିକ ଶେଖର ନନ୍ଦର କୁମଲ। ବାବୁରେ, ସେଟା ହେଲା ମୁଇଁ। ହେ, ମୁଇଁ ନା ମନ୍ଦାର ଲଗୁ। ଆଚ୍ଛା। ହାତ ଯୋଡ଼େ ଲଗଉ। ବାବୁରେ, ତାର ପଦ ଶରଣ କରୁଛେ।